ນີ້ແຫຼະເນາະພີ່ນ້ອງ ຈະເປັນເງິນທາງແມ່ລິນເພິ່ນຝາກມາໃຫ້ເນາະ ໃຫ້ທາງບ່າວແອນກັບສາວໃໝ່ນີ້ແຫຼະ. ແຕ່ວ່າບ່າວແອນນີ້ຈະມອບເງິນຈຳນວນນີ້ໃຫ້ທາງສາວໃໝ່ ຫຼືວ່າເຊີໄພເພິ່ນ ວ່າມີຜູ້ຫຼັກຜູ້ໃຫຍ່ນະ ຝາກເງິນມາໃຫ້ເປັນຄ່າເດີນທາງເດີນທາງຫັ້ນແຫຼະເນາະພີ່ນ້ອງເນາະ. ລອງທາຍເບິ່ງດູສາວໃໝ່ ເທົ່າໃດນີ້? ຈັກໃບເລີຍ? ເອົາ ກັນເບິ່ງນີ້ ນີ້ ຫ້າ ສີ່ ຫ້າ 4,000 ບາດເນາະ. ບ່າວແອນເປັນຄົນຮັກເມຍຫັ້ນນະພີ່ນ້ອງເອີຍ ນີ້ຮັກລູກຮັກເມຍ ກໍເລີຍວ່າດີໃຈບໍ່? ດີໃຈຢູ່ ຖືວ່າຫຼາຍເດ້ສຳລັບສາວໃໝ່. ໂອ້ ຫຼາຍແຫຼະ ເພື່ອຊິໄດ້ພີ່ນ້ອງ ຫຼາຍເດ້. ກໍມີແຕ່ວ່າບ່າວແອນຈະກັບສາວໃໝ່ກໍຈະຂໍຂອບບຸນຂອບຄຸນທາງແມ່ໃຈດີເພິ່ນຫຼາຍໆເດີ ທີ່ຢູ່ສະວິດເຊີແລນ ຫຼືວ່າຢູ່ສະວີເດັນເນາະ ທີ່ຝາກເງິນມາໃຫ້ລູກໆໃນຄັ້ງນີ້. ກໍຂໍອວຍພອນໃຫ້ແມ່ເພິ່ນຈົ່ງຢູ່ດີມີແຮງ ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີ ປາສະຈາກໂລກໄພໄຂ້ເຈັບທຸກສິ່ງທຸກຢ່າງ. ຂໍໃຫ້ຄົວທັງແມ່ຈົ່ງມີຄວາມສຸກຄວາມຈະເລີນ ແລະກະຂໍອວຍພອນໃຫ້ພໍ່ແມ່ພີ່ນ້ອງ FC ຫຼືວ່າທາງຜູ້ຫຼັກຜູ້ໃຫຍ່ທຸກທ່ານທີ່ເຂົ້າມາຊົມຄລິບບ່າວແອນຕັ້ງແຕ່ຕົ້ນຈົນຈົບ ທີ່ບໍ່ຂ້າມໂຄສະນາ ຄອຍກົດໄລກົດແຊ ຫຼືວ່າຄອຍເປັນກຳລັງໃຈໃຫ້ລູກໆສະເໝີມາຫັ້ນແຫຼະເນາະ. ຈັ່ງໃດກໍຂໍອວຍພອນໃຫ້ເພິ່ນຢູ່ດີມີແຮງເດີ ສາທຸ. ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ ບໍ່ວ່າຈະເປັນຝັ່ງໄທຝັ່ງລາວ ຫຼືວ່າຊິເປັນທາງຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບບ່າວແອນສະຕູດິໂອ ຫຼືວ່າເຟສບຸກແຟນເພຈບ່າວແອນອີກແລ້ວ. ເອົ້າ ພີ່ນ້ອງເອີຍ ເຊິ່ງເປີດພາບມາຕອນນີ້ກະຍັງຢູ່ເຮືອນຢູ່ຊານອີກຄືເກົ່າເດີພີ່ນ້ອງເອີຍ ກະຍັງບໍ່ທັນໄດ້ອອກໄປທາງໃດ ຝົນກະຫາກະໄຄແດ່ເນາະ. ຕອນນີ້ກະເປັນເວລາ 11 ໂມງ 40 ຊິເຂົ້າ 12 ໂມງແລ້ວເນາະ. ເຊິ່ງແມ່ນວ່າຝົນກະ ໂອ້ ຍັງຕົກຢູ່ ແຕ່ກະຊິໄຄໆແດ່ເນາະພີ່ນ້ອງເນາະ ບໍ່ແຮງປານໃດ. ເຊິ່ງມື້ເຊົ້ານີ້ກະ ປາ ຕື່ນຂຶ້ນມາຈົນບໍ່ເຫັນພີສັງເນາະ. ເຊິ່ງແມ່ນວ່າຝົນຕົກນີ້ເປັນມື້ທີເຈັດ ມື້ທີແປດແລ້ວເນາະ ເຮັດໃຫ້ການເດີນທາງນີ້ ໂອ້ ຄ່ອນຂ້າງຈະລຳບາກ ການໄປການມານີ້ຄ່ອນຂ້າງຈະຍາກຫັ້ນແຫຼະເນາະ. ບ່າວແອນກະຈົນບໍ່ໄດ້ອອກໄປຖ່າຍຄລິບໃຫ້ພໍ່ແມ່ພີ່ນ້ອງ FC ເບິ່ງເນາະ. ຖ້າວ່າຍາມແດດນີ້ກະຈະໄຄກວ່ານີ້ເນາະພີ່ນ້ອງເນາະ ຄືຍາມແດດນີ້ບ່າວແອນຈະອອກເດີນທາງໄປຖ່າຍຄລິບນີ້ໄປແຕ່ເຊົ້າເນາະ. ຍາມໜາວກະໄຄກວ່ານີ້ ເຮົາໄປແບບວ່າເຮົາໃສ່ເສື້ອກັນໜາວດີໆກະໂອເຄຫັ້ນນະເນາະພີ່ນ້ອງເນາະ. ແຕ່ວ່າອັນນີ້ຝົນຕົກມັນເຮັດໃຫ້ການໄປການມາຄ່ອນຂ້າງຈະລຳບາກ ເລື່ອງການຂັບລົດຂັບລາງກະຕ້ອງລະມັດລະວັງຫັ້ນແຫຼະເນາະ. ກະຈັກຊິເຮັດຈັ່ງໃດ ກະມີແຕ່ວ່າລໍເບິ່ງຝົນນີ້ແຫຼະເນາະ ເພາະວ່າສ່ວນຫຼາຍຈະເຖິງເວລາທີ່ບ່າວແອນເດີນທາງໄປຈັງຫວັດມຸກດາຫານ ຝົນມັນຢາກຕົກໜັກຄູ່ເທື່ອເນາະພີ່ນ້ອງເນາະ. ເບິ່ງຂ່າວກະຄືວ່າວັນທີ 9 ເພິ່ນວ່າເນາະພີ່ນ້ອງເນາະ ຝົນຈຶ່ງເຊົາຕົກນັ້ນແຫຼະ. ຖ້າຝົນດີອີ່ຫຼີອີ່ຫຼໍເນາະ ບາງບ່ອນກະຂ່າວນ້ຳຖ້ວມກະຫຼາຍນັ້ນແຫຼະເນາະ. ເຊິ່ງມື້ວານທາງບ່າວແອນກະບໍ່ໄດ້ໄປທາງໃດຄືກັນເນາະ ເນື່ອງຈາກວ່າຝົນຕົກນີ້ແຫຼະພີ່ນ້ອງເອີຍ. ກະພໍດີວ່າຫຼັງຈາກນັ້ນກະມີແຕ່ວ່າໄປຫາແມ່ລູກຫ້າ ແລ້ວກະຖ່າຍຄລິບຢູ່ເຮືອນເລັກໆນ້ອຍໆເນາະ. ກະຄືການຖ່າຍຄລິບຢູ່ເຮືອນນີ້ ເຮົາກະບໍ່ຮູ້ວ່າຊິຖ່າຍອີ່ຫຍັງເນາະພີ່ນ້ອງເນາະ ມັນກະບໍ່ມີແນວຖ່າຍ. ກະນີ້ແຫຼະເນາະພີ່ນ້ອງເນາະ ວ່າຫຼັງຈາກທີ່ຝົນຢຸດຕົກ ກະພໍດີວ່າບ່າວແອນຈະເຂົ້າໄປໃນເມືອງເນາະພີ່ນ້ອງເນາະ ເຂົ້າໄປເບິ່ງລົດເບິ່ງລາງ ຫຼືວ່າເບິ່ງມໍເຕີໄຊເນາະພີ່ນ້ອງເນາະ ວ່າຜູ້ໃດທີ່ເປັນຜູ້ໂຊກດີຫັ້ນແຫຼະເນາະ. ກະມີແຕ່ວ່າໃຫ້ FC ມາລຸ້ນນຳກັນ ມາຄອມເມັນນຳກັນ ມາຫຼິ້ນເກມນຳກັນວ່າຜູ້ໃດທີ່ເປັນຜູ້ໂຊກດີຫັ້ນແຫຼະ ຊິໄດ້ລົດຈັກຄັນໃໝ່ເນາະພີ່ນ້ອງເນາະ. ເນື່ອງຈາກວ່າຕອນນີ້ນະ ມີຜູ້ຫຼັກຜູ້ໃຫຍ່ເພິ່ນຝາກເງິນມາເນາະ ວ່າຈະມີຜູ້ໂຊກດີໄດ້ຮັບລົດມໍເຕີໄຊ ຫຼືວ່າລົດຈັກຫັ້ນແຫຼະເນາະພີ່ນ້ອງເນາະ. ກ່ອນທີ່ພາພໍ່ແມ່ພີ່ນ້ອງ FC ໄປເບິ່ງລົດມໍເຕີໄຊເນາະພີ່ນ້ອງເນາະ ກະພໍດີວ່ານີ້ແຫຼະ ບ່າວແອນມີຂອງຂວັນ ຫຼືວ່າທາງແມ່ໃຈດີເພິ່ນຢູ່ສະວິດເຊີແລນ ຫຼືວ່າຢູ່ສະວີເດັນຫັ້ນແຫຼະເນາະພີ່ນ້ອງເນາະ. ເພິ່ນກະມີນ້ຳຈິດນ້ຳໃຈ ຝາກເງິນມາໃຫ້ທາງ ບ່າວແອນກັບສາວໃໝ່ນີ້ແຫຼະ ເພື່ອເປັນຄ່າເດີນທາງໄປຈັງຫວັດມຸກດາຫານໃນລອບນີ້ເນາະ ພີ່ນ້ອງເນາະ. ກໍຄືແມ່ໃຈດີທ່ານນີ້ກໍເພິ່ນຊື່ວ່າແມ່ລິນເນາະ ເພິ່ນຢູ່ສະວິດເຊີແລນ ຫຼືວ່າສະວີເດັນນັ້ນແຫຼະເນາະ ພີ່ນ້ອງເນາະ. ແມ່ໃຈດີທ່ານນີ້ເພິ່ນກໍເຄີຍ ກໍຄືແມ່ໃຈດີທ່ານນີ້ເພິ່ນກໍເຄີຍຝາກເງິນມາໃຫ້ທາງນ້ອງໂອໄປທຳບຸນເນາະ ພີ່ນ້ອງເນາະ. ຝາກມາໃຫ້ນ້ອງໂອໄປທຳບຸນ ແລ້ວກໍເຄີຍຝາກເງິນໃຫ້ນ້ອງໂອເນາະ ແຕ່ວ່າເພິ່ນນະບໍ່ໃຫ້ອອກຄລິບຫັ້ນນະ ພີ່ນ້ອງ. ແຕ່ວ່າມື້ທີ່ໄປທຳບຸນນະ ເພິ່ນໃຫ້ອອກຄລິບ. ກໍເຊິ່ງມື້ນີ້ກໍນີ້ແຫຼະ ເງິນຈຳນວນນີ້ກໍທີແລກໆ ເພິ່ນກໍວ່າຊິຝາກໃຫ້ບ່າວແອນກັບນ້ອງໂອນະ ຄົນລະ 2,000 ບາດເນາະ ພີ່ນ້ອງເນາະ. ແລ້ວທີນີ້ກໍແບບວ່າຫຼັງຈາກທີ່ນ້ອງໂອເພິ່ນຮັບເງິນຈາກບ່າວແອນແລ້ວ ມັນມີດຣາມົງດຣາມາຫັ້ນແຫຼະເນາະ ພີ່ນ້ອງເນາະ. ແລ້ວທີນີ້ທາງແມ່ເພິ່ນກໍເລີຍຍົກໃຫ້ບ່າວແອນກັບສາວໃໝ່ເນາະ. ໃໝ່ນີ້ເພິ່ນກະຍັງບໍ່ທັນຮູ້ແຫຼະ ພີ່ນ້ອງເອີຍ ວ່າບ່າວແອນຊິມີແນວມາເຊີໄພຣສ໌ເພິ່ນເນາະ. ນີ້ແຫຼະເນາະ ພີ່ນ້ອງ ຈະເປັນເງິນທາງແມ່ລິນເພິ່ນຝາກມາໃຫ້ເນາະ ໃຫ້ທາງບ່າວແອນກັບສາວໃໝ່ນີ້ແຫຼະ. ແຕ່ວ່າບ່າວແອນນີ້ຈະມອບເງິນຈຳນວນນີ້ໃຫ້ທາງສາວໃໝ່ ຫຼືວ່າເຊີໄພຣສ໌ເພິ່ນ ວ່າມີຜູ້ຫຼັກຜູ້ໃຫຍ່ນະ ຝາກເງິນມາໃຫ້ເປັນຄ່າເດີນທາງຫັ້ນແຫຼະເນາະ ພີ່ນ້ອງເນາະ. ສະບາຍດີເດີພີ່ນ້ອງ. ຝົນຕົກພີ່ນ້ອງເອີຍ ກໍເລີຍວ່າບໍ່ໄດ້ໄປທາງໃດເນາະ. ຄືວານນີ້ກໍຖ່າຍຄລິບຢູ່ເຮືອນຢູ່ຊານເລັກໆນ້ອຍໆກັບທາງສາວໃໝ່ເພິ່ນນີ້ແຫຼະ. ມື້ນີ້ກໍຕຸ້ຍບໍ່? ເອົາບໍ່? ອັນຢາລົດຄວາມອ້ວນ. ບ່າວແອນກໍຢາກກິນຢູ່ໃດ໋ ພີ່ນ້ອງ ຢາຕຸ້ຍນະ ແຕ່ວ່າຢ້ານມັນມີ ລົດຄວາມອ້ວນ ຜົນຂ້າງຄຽງ. ມັນມີຜົນຂ້າງຄຽງ. ຄືໝໍນັດທາງສາວໃໝ່ນີ້ມື້ວັນທີໃດ ຈຳໄດ້ຢູ່ບໍ່? ຈຳໄດ້ຢູ່. ວັນທີໃດ? ວັນທີ 8 ເດືອນນີ້ ວັນທີ 8. ມື້ນີ້ເດ້ ວັນທີຫຍັງມື້ນີ້? ທີ 5 ບໍ? ແມ່ນບໍ່? ເບິ່ງ ທີ 5 ສິງຫາ ຍັງອີກສາມມື້ເນາະ. ຖ້າວ່າເດີນທາງໄປລອບນີ້ ຈັກວ່າຝົນຕົກຄ່ຳອີກບໍ່ຈັກ. ຕົກ ຄືເກົ່າເນາະ. ແນ່ນອນວ່າຕົກ. ເພາະວ່າ ສົງໄສລູກສາວໃໝ່ມັກເຢັນຫັ້ນນະ ເພິ່ນມັກຕາກຝົນ ຊອບຄວາມລຳບາກ ເວົ້າງ່າຍກໍໄດ້ເນາະ. ຂີ່ລົດຕັ້ງແຕ່ເຮືອນຈົນຮອດມຸກດາຫານ ຝົນຕົກເນາະ. ໄປມື້ແລກໆກໍໄດ້ ຄືມາມື້ນີ້ກໍຝົນຕົກຄືເກົ່າເນາະ. ມີແນວມາເຊີໄພຣສ໌ສາວໃໝ່ພີ່ນ້ອງເອີຍ. ແມ່ນນະພີ່ນ້ອງ. ບໍ່ແມ່ນ ໂຕນີ້ມັນເປັນໂທລະສັບ ເອົາອັນນີ້ ໂທລະສັບຂະໜາດຈໍແຕກໄດ້ ແຕ່ວ່າບໍ່ໄດ້ປ່ຽນ. ໜ້າຈໍແຕກຕັ້ງແຕ່ໄປບ້ານບ່າວສວນພຸ້ນແຫຼະ ໄປເຮັດກະທ່ອມໃຫ້ບ່າວສວນເນາະ. ມັນລົ້ມແຕກ ກໍຫຼິ້ນໄປເລີຍ ແຕ່ກ້ອງມັນກໍໃຊ້ງານກໍບໍ່ໂອເຄປານໃດດອກພີ່ນ້ອງເອີຍ. ແຕ່ວ່າເຮົາອາໄສນີ້ແຫຼະ ຕອບເຟສບຸກ ຫຼືວ່າຕອບລາຍທາງຜູ້ຫຼັກຜູ້ໃຫຍ່ເພິ່ນທັກມານັ້ນແຫຼະເນາະ. ໂຕມື້ກີ້ນີ້ບໍ່ແມ່ນ ດຽວໂຕນີ້ ມັນໂຕໃດກາງວ່າຕິ. ນີ້ ນີ້ ລອງທາຍເບິ່ງດູ ສາວໃໝ່ ໂຕໃດນີ້? ຈັກໃບເລີຍ? ເອົາ ກັນເບິ່ງນີ້ ນີ້ ຫ້າ ສີ່ ຫ້າ ເປັນເງິນຢູ່ 4,000 ບາດເນາະ 4,000 ບາດ. ກໍຖືກເດ້ຫາພີ່ນ້ອງ. ມັນຊື້ເລກກໍບໍ່ຖືກ ບໍ່ຖືກ ມີແຕ່ວ່າເປັນເງິນ 4,000 ບາດເນາະ. ເປັນເງິນແມ່ໃຈດີ ຝາກມາຕັ້ງແຕ່ພຸ້ນແຫຼະ ສະວິດເຊີແລນ ຫຼືວ່າສະວີເດັນເນາະ. ແມ່ຮັກຄົນທີ່ເຄີຍໃຫ້ເງິນທາງນ້ອງໂອໄປທຳບຸນ ຫຼືວ່າເຄີຍຝາກເງິນໃຫ້ທາງນ້ອງໂອຫັ້ນແຫຼະ ເປັນແມ່ໃຈດີທ່ານດຽວກັນເນາະ. ເພິ່ນກໍເລີຍວ່າ ໂອ້ ລູກຊິເດີນທາງໄປຈັງຫວັດມຸກດາຫານ ເພິ່ນກໍເລີຍວ່າ ຝາກເງິນຄ່າເດີນທາງມາໃຫ້ທາງບ່າວແອນກັບສາວໃໝ່ນີ້. ແຕ່ວ່າບ່າວແອນພັດເປັນຄົນຮັກເມຍຫັ້ນນະ ພີ່ນ້ອງເອີຍ ຮັກລູກຮັກເມຍ ກໍເລີຍວ່າຈະມອບໃຫ້ທາງສາວໃໝ່. ເອົາ ຖືວ່າຫຼາຍເດ້ສຳລັບສາວໃໝ່. ໂອ້ ຫຼາຍແຫຼະ ເກືອບຊິໄດ້ອີກພີ່ນ້ອງ. ຫຼາຍເດ້ ຄັນຖ່າຍຄລິບຢູທູບນີ້ ເກືອບໆເປັນເດືອນພຸ້ນເດ້ ຈັ່ງໄດ້ສ່ຳນີ້ນະ. ຄືເດືອນເມື່ອກີ້ນີ້ກໍບ່າວແອນຊິໄດ້ຫຼາຍພຽງ 6,000 ບາດ 5,000 ກວ່າບາດ 6,000 ບາດນັ້ນແຫຼະ ເດືອນທີ່ຜ່ານມາເມື່ອກີ້ນີ້ນະ ສິ້ນເດືອນເມື່ອກີ້ນີ້ນະເນາະ. ແຕ່ວ່າອັນນີ້ກໍ 4,000 ບາດ ເປັນຄ່າເດີນທາງ ຄ່າຈຳບົງຈຳບັດນີ້ແຫຼະເນາະ. ຄືໄປແຕ່ລະເທື່ອເຮົາກະຈຳບັດ ແລ້ວກໍເສຍຄ່າຜ່ານແດນ ຊື້ກົວລົດ ຄ່ານັ່ງແທັກຊີ ໄປພັດກິນເຂົ້ານຳແດ່ເນາະ ຫາໝໍ ຫາໝໍນຳແດ່ ຄ່າຢາ ຄ່າຢາຫັ້ນແຫຼະເນາະ ພີ່ນ້ອງເນາະ. ຄືປັດຈຸບັນນີ້ກໍເພິ່ນກໍນັດເດືອນຕໍ່ເດືອນເນາະ ເດືອນໜຶ່ງ ເດືອນໜຶ່ງໄປ ອັນນັ້ນພີ່ນ້ອງເອີຍ. ເຮົາກໍຊິບໍ່ຮູ້ວ່າ ຖ້າເຮົາທ້ອງໃຫຍ່ຂຶ້ນເລື້ອຍໆ ເພິ່ນກໍໜ້າຊິນັດຖີ່ກວ່ານີ້. ໜ້າຊິແມ່ນ ຖີ່ບໍ່ຖີ່ກໍຈຳເປັນຕ້ອງລຸຍເນາະ ພີ່ນ້ອງເນາະ. ຖ້າຖາມວ່າມີບໍ່ກໍບໍ່ມີ ມັນກໍຈຳເປັນຫັ້ນແຫຼະເນາະ. ຈຳເປັນກໍຕ້ອງສູ້ ຕ້ອງຫາ ບໍ່ມີຖອຍເດ້ພີ່ນ້ອງເອີຍ ສູ້ຢ່າງດຽວ ສູ້ ສູ້ສຸດໆຫັ້ນແຫຼະເນາະ. ນີ້ແຫຼະ ເກັບໄວ້ເດີ ສ່ວນຫຼາຍກໍບໍ່ຄ່ອຍມີໂມເມັນປານໃດດອກ ຊິມອບເງິນມອບຄຳໃຫ້ທາງສາວໃໝ່ ໄປແຕ່ລະເທື່ອກໍ ໂອ້ ສາທຸ ພີ່ນ້ອງເອີຍ ມີທັງຜູ້ຫຼັກຜູ້ໃຫຍ່ເພິ່ນຊ່ວຍເຫຼືອເນາະ ຖືວ່າ ປາໂທ້ ດີໃຈເນາະ ທາງຄອບຄົວເຮົາກັບສາວໃໝ່ນີ້ແຫຼະເນາະ. ເຊິ່ງວ່າມື້ນີ້ເພິ່ນກໍນີ້ແຫຼະ ຊ່ອຍເຫຼືອອີກແລ້ວ ໃກ້ຈະຮອດມື້ເດີນທາງເນາະ ເພິ່ນກໍຊ່ວຍເຫຼືອເຂົ້າມາ ເພິ່ນມີຄວາມເອັນດູເມດຕາ ເອັນດູເຮົາເນາະ ເພິ່ນມີ ເອັນດູຄອບຄົວເຮົາ ສົງສານທາງລູກໆນີ້ແຫຼະເນາະ. ບໍ່ມີຫຍັງຫຼາຍເນາະ ສຳລັບຄລິບນີ້ກໍມີແຕ່ວ່າ ມອບເງິນໃຫ້ທາງສາວໃໝ່ເປັນຈຳນວນເງິນຢູ່ 4,000 ບາດເນາະ. ອັນທີ່ຈິງແມ່ເພິ່ນກໍວ່າ ອັນນີ້ແຫຼະຝາກມາໃຫ້ໃຊ້ນີ້ແຫຼະ ແຕ່ວ່າເຮົາກໍເກັບໄວ້ເປັນຄ່າເດີນທາງເນາະ ໂດຍ ເພື່ອໄປ ໄວ້ໃຊ້ຍາມຈຳເປັນ ໂຮງໝໍ ຫຼືວ່າໄປໂຮງພະຍາບານ ຫຼືວ່າຄລີນິກນີ້ແຫຼະ ໃຊ້ໃນການເດີນທາງນີ້ແຫຼະເນາະ ພີ່ນ້ອງເນາະ ຄ່າເປັນຄ່າເລືອດຄ່າຢານີ້ແຫຼະເນາະ. ເອົາ ກໍມີແຕ່ວ່າບ່າວແອນຈະກັບສາວໃໝ່ກໍຈະຂໍຂອບບຸນຂອບຄຸນທາງແມ່ໃຈດີເພິ່ນຫຼາຍໆເດີ ທີ່ຢູ່ສະວິດເຊີແລນ ຫຼືວ່າຢູ່ສະວີເດັນເນາະ ທີ່ຝາກເງິນມາໃຫ້ລູກໆໃນຄັ້ງນີ້ ກໍຂໍອວຍພອນໃຫ້ແມ່ເພິ່ນ ຈົ່ງຢູ່ດີມີແຮງ ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີ ປາສະຈາກໂລກໄພໄຂ້ເຈັບທຸກສິ່ງທຸກຢ່າງ ຂໍໃຫ້ຄົວທັງແມ່ຈົ່ງມີຄວາມສຸກຄວາມຈະເລີນ ແລະກະຂໍອວຍພອນໃຫ້ພໍ່ແມ່ພີ່ນ້ອງ FC ຫຼືວ່າທາງຜູ້ຫຼັກຜູ້ໃຫຍ່ທຸກທ່ານທີ່ເຂົ້າມາຊົມຄລິບບ່າວແອນຕັ້ງແຕ່ຕົ້ນຈົນຈົບ ທີ່ບໍ່ຂ້າມໂຄສະນາ ຄອຍກົດໄລກົດແຊ ຫຼືວ່າຄອຍເປັນກຳລັງໃຈໃຫ້ລູກໆສະເໝີມາຫັ້ນແຫຼະເນາະ. ຈັ່ງໃດກໍຂໍອວຍພອນໃຫ້ເພິ່ນຢູ່ດີມີແຮງເດີ ສາທຸ. ສາວໃໝ່ກໍຊິຂໍໃຫ້ພໍ່ແມ່ຮັກເນາະ ໃໝ່ກໍຊິເອີ້ນແບບນີ້ເນາະ ແບບວ່າຂໍເອີ້ນໃນນາມວ່າພໍ່ແມ່ຮັກທາງຕ່າງປະເທດເນາະ ບໍ່ວ່າຊິໄທ ລາວ ຫຼືວ່າຈັ່ງໃດ ຫຼືວ່າຫຍັງຕ່າງປະເທດ ສະວິດເຊີແລນ ສາວໃໝ່ກໍເວົ້າບໍ່ຄ່ອຍເປັນດອກພີ່ນ້ອງ ວ່າແບບຊື່ປະເທດກໍບໍ່ຢາກຄ່ອຍຢາກຈື່ສ່ຳບ່າວແອນເນາະ. ຂໍຂອບບຸນຂອບຄຸນແມ່ຫຼາຍໆເດີ ທີ່ເອັນດູສົງສານຄອບຄົວເຮົາເນາະ ແລ້ວກະເມດຕາຄອບຄົວເຮົາຫັ້ນແຫຼະ. ຂໍໃຫ້ແມ່ຢູ່ຫຼາຍປະເທດ ຫຼືວ່າຈັ່ງໃດວະ? ເອົາທີ່ສາວໃໝ່ອັນ ດຽວແບບວ່າ ເວົ້າ ແບບວ່າແມ່ໆ ພໍ່ໆ ທີ່ເອັນດູເຮົາຫຼາຍໆຄົນແຫຼະເນາະພີ່ນ້ອງ ກໍຂໍໃຫ້ເພິ່ນຢູ່ດີມີແຮງ ສຸຂະພາບຮ່າງກາຍແຂງແຮງ ຂໍໃຫ້ເພິ່ນໄດ້ຫຼາຍກວ່າເກົ່າແຫຼະເນາະ ທີ່ແບບວ່າໃຫ້ສາວໃໝ່ສ່ຳໃດກໍຂໍໃຫ້ແມ່ໆ ພໍ່ໆ ໄດ້ຫຼາຍໆກວ່າເກົ່າເດີ ໃຫ້ຖືກເລກຫົກໂຕ ລາງວັນທີໜຶ່ງເນາະພີ່ນ້ອງ. ຂໍໃຫ້ເພິ່ນຄ້ຳຄູນຢູ່ດີມີແຮງຫັ້ນແຫຼະພີ່ນ້ອງ ເປັນຮົ່ມໂພຮົ່ມໄຊລູກຫຼານໄປດົນໆ ຊິປະມານນີ້. ເອົາ ເຊິ່ງສາວໃໝ່ກໍເວົ້າກະຄ້າງໆ ກະເກິກກະກະເນາະ ຄ່ອຍແບບ ຈັກຊິວ່າຈັ່ງໃດ ເວົ້າກະເກິກກະກະ ເວົ້າບໍ່ຄ່ອຍ ຕື່ນເຕັ້ນບໍ່? ໂດຍ ຕື່ນເຕັ້ນແດ່ເນາະ ກັບອີກຢ່າງເພິ່ນກໍບໍ່ຄ່ອຍເວົ້າໃນຄລິບແດ່ຫັ້ນແຫຼະເນາະ. ກໍຄືຊ່ອງນ້ອຍກໍ ປັດຈຸບັນນີ້ກໍມອບໝາຍໃຫ້ເພິ່ນນີ້ແຫຼະເປັນຄົນດູແລເນາະພີ່ນ້ອງ ເວົ້າກໍຍັງກະເກິກກະກະ ແຕ່ວ່າເພິ່ນກໍບໍ່ຈັກແນວຊິຖ່າຍຄລິບເນາະ ມັນກໍຈັກຊິວ່າຈັ່ງໃດເນາະ ຖ່າຍຄລິບກໍທໍ້ຖອຍຄືກັນເນາະພີ່ນ້ອງ. ຖ້າວ່າຖ່າຍໄປແລ້ວກໍບໍ່ມີຍອດວິວຫັ້ນນະ ໜຶ່ງມາກໍຍອດວິວບ່າວແອນບໍ່ຫຼາຍ ໜຶ່ງມາບ່າວແອນເປັນຄົນທີ່ບໍ່ມີທີມງານ ເປັນຄົນທີ່ໄປຄົນດຽວ ແລະທີນີ້ມັນເຮັດໃຫ້ບໍ່ມີຜູ້ໃດດຶງຫັ້ນນະພີ່ນ້ອງ ມີແຕ່ວ່າເຮົາຜູ້ດຽວດຶງໂຕເອງຫັ້ນນະ ມັນກໍເລີຍແບບວ່າຄ່ອນຂ້າງຈະບໍ່ໃຫ້ຄວາມສົນໃຈນຳພໍ່ແມ່ພີ່ນ້ອງ FC ປານໃດເນາະ. ກໍຖືວ່າຫຼັງຈາກທີ່ມອບເງິນມອບຄຳ ກໍມອບໃຫ້ທາງສາວໃໝ່ເປັນທີ່ຮຽບຮ້ອຍແລ້ວ ກໍມີແຕ່ວ່າຫຼັງຈາກນີ້ທາງບ່າວແອນນີ້ຊິເບິ່ງລົດໃຫ້ຜູ້ໂຊກດີ. ໄປເລີຍ ກດີ ຈັກຜູ້ໃດແລ້ວເນາະ ລໍລຸ້ນ ລຸ້ນໃຫ້ຜູ້ໂຊກດີເນາະພີ່ນ້ອງ. ມີແຕ່ບອກວ່າ ໃຜຈະເປັນຜູ້ໂຊກດີກໍມີແຕ່ວ່າລໍລຸ້ນກັນໄປເນາະ. ລົດຫຍັງ? ລົດມໍເຕີໄຊ ຫຼືວ່າລົດຈັກນັ້ນແຫຼະເນາະ. ກໍມີແຕ່ວ່າລໍລຸ້ນໄປເນາະພີ່ນ້ອງເນາະ. ສະໄໝກໍດີໃຈນຳເພິ່ນແຫຼະເນາະ. ແມ່ນ ດີໃຈນຳເພິ່ນວ່າຜູ້ໃດເປັນຜູ້ໂຊກດີນັ້ນແຫຼະເນາະ. ດຽວຮອດມື້ມັນຈຶ່ງສະເຫຼີຍກັນເນາະ. ກໍມີແຕ່ວ່າຫຼັງຈາກນີ້ກໍຈະໄປເບິ່ງລົດຫັ້ນນະ ໄປເອົາເງິນເອົາຄຳ ແລ້ວກໍຈະໄປເບິ່ງລົດ ໄປຖາມລາຄົງລາຄາ ຫຼືວ່າໄປເຮັດຄລິບໃຫ້ທາງຜູ້ຫຼັກຜູ້ໃຫຍ່ເພິ່ນເບິ່ງ ວ່າລົດນີ້ມີແບບໃດແບບໃດຫັ້ນນະເນາະ ພີ່ນ້ອງເນາະ. ເອົາ ປະມານນີ້ແຫຼະຊະພີ່ນ້ອງເອີຍ. ສຳລັບຄລິບນີ້ກໍຢູ່ເຮືອນຢູ່ຊານເນາະ ຝົນຕົກ ມື້ວານນີ້ກໍຝົນຕົກ ມື້ນີ້ກໍຝົນຕົກ ບໍ່ຮູ້ວ່າຍາມໃດຝົນມັນຊິເຊົາເນາະ. ຖ້າວ່າຝົນເຊົານີ້ກໍ ໂອ້ ການເດີນທາງມັນກະຈະສະດວກສະບາຍຂຶ້ນເນາະ. ຄິດວ່າໄປຮອບນີ້ກໍໜ້າຈະຕາກຝົນໄປຄືເກົ່ານັ້ນແຫຼະພີ່ນ້ອງເອີຍ. ການເດີນທາງໄປຈັງຫວັດມຸກດາຫານກໍໄດ້ເນາະ. ເອົາ ຈັ່ງໃດກໍຂໍຂອບບຸນຂອບຄຸນພໍ່ແມ່ພີ່ນ້ອງທີ່ເປັນກຳລັງໃຈເດີພີ່ນ້ອງເອີຍ ທີ່ຄອຍຕິດຕາມຮັບຊົມເປັນກຳລັງໃຈໃຫ້ທັງລູກໆສະເໝີມາເນາະ. ເອົາ ສຳລັບຄລິບນີ້ກໍບໍ່ມີຫຍັງຫຼາຍ ກໍຈະຂໍໂຕຈົບຄລິບໄປກ່ອນ ໄວ້ພໍ້ກັນຄລິບໜ້າຄລິບໃນ EP ໜ້າ EP ໃນ. ຂໍອວຍພອນໃຫ້ພໍ່ແມ່ພີ່ນ້ອງທີ່ຈົ່ງມີແຕ່ຄວາມສຸກຄວາມຈະເລີນ ສຸກກາຍສຸກໃຈ ໄປກ່ອນພີ່ນ້ອງເອີຍ. ສະຫວັດດີ.